ລົດບັສຢູ່ເດ້. ໄປທຸກຄົນ ດຽວກິບຊິພາທຸກຄົນໄປທະເລກັນ ທະເລນ້ຳເຄັມເນາະ ໄມ່ໃຊ່ທະເລ ນ້ຳຈືດ. ບໍ່ບອກວ່າຢູ່ໃສທຸກຄົນ ແລ້ວເຮົາກໍຊິໄປເຈີກັນຢູ່ພຸ້ນກັນ. ນີ້ທຸກຄົນ ອັນນີ້ກໍຄືຄິວລົດເນາະທຸກຄົນເນາະ ແມ່ນບໍ່ ຄິວລົດແມ່ນບໍ່ ຄິວລົດເມ ຂົນສົ່ງຜູ້ໂດຍສານ ບ້ານກຸກກີ້ຮ້ອງຄິວລົດເມນະຄະ. ອັນນີ້ກຳລັງຈະພາກັນອອກໄປເນາະທຸກຄົນເນາະ ດຽວອີກປະມານຈັກນາທີບັດນີ້ 5 ນາທີອອກໄປກັນທຸກຄົນ. ບັດນີ້ນະ ດຽວກຸກກີ້ຖ່າຍວິວທາງຂ້າງທາງໃຫ້ພີ່ໆ FC ເບິ່ງເດີ. ນີ້ລົດເລີ່ມອອກແລ້ວທຸກຄົນ ໄປກັນຕໍ່ທຸກຄົນ ໄປທ່ຽວທະເລກັນ. ໄປທ່ຽວທະເລ ທະເລ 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 ໄປທະເລຍັງບໍ່ຮູ້ທຸກຄົນນີ້ ຊິອອກຈາກກຸງເທບແລ້ວນະຄະ. ໄປນີ້ ໂອ້ຍ ສະຖານີເພິ່ນກະກວ້າງເດ້ເນາະ. ໄປແລ້ວທຸກຄົນ ນີ້ ເນາະ ຫຼັບເລີຍເນາະ ຫຼັບ ຊິຫຼັບໄປນານໆເລີຍແມ ຊິຫຼັບຈົນຮອດເລີຍ ເພາະວ່າຢາກນອນມາກ. ໄປແລ້ວ ປຸ້ນໆ. ວ້າວ ອອກຈາກກຸງເທບມະຫານະຄອນ ໄປກັນຕໍ່ທີ່ທະເລອັນດາມັນ. ທະເລອັນດາມັນກໍມີແຕ່ວ່າ ອໍ ນີ້ທຸກຄົນກຳລັງອອກໄປເນາະທຸກຄົນ. ອັນນີ້ແທັກຊີ ແທັກຊີ ແທັກຊີ. ນີ້ ໄປແລ້ວທຸກຄົນ ປູນ ປູນ. ມື້ນີ້ເປັນເຊົ້າວັນເສົາ ໜ້າຈະລົດຕິດບໍ່ຫຼາຍນີ້. ໄປກັນເນາະນີ້. ຄືແບບຕຶກກຳລັງສ້າງກໍຫຼາຍເດ້ ຕຶກສ້າງແລ້ວກໍຫຼາຍຄືກັນ ຫຼາຍ ຫຼາຍ ຫຼາຍທີ່ສຸດເລີຍ. ນີ້ໄປແລ້ວ ລົດບັສອອກໄປແລ້ວ. ອີກປະມານສັກ 3 ຊົ່ວໂມງເຈີກັນທີ່ອີ່ຫຍັງເກາະ ທະເລ. ນີ້ ໂອ້ ວັດງາມຂະໜາດເລີຍ ວັດລາດຕູທອງ ວັດປ່າ ວັດອັນ ລືມລະ. ໄປທຸກຄົນ ວັນນີ້ນະ ນີ້ ອັນນີ້ແມ່ນຕຶກ ຕຶກສູງໆ. ໄປ ດຽວຖ່າຍ ໂອ້ ດອກຈຳປາ. ດຽວເຮົາຖ່າຍບັນຍາກາດລອບໆ ການຂີ່ໄປທີ່ທະເລກັນ. ຕຶກສູງມາກ ງາມເນາະ ຕຶກແຖວນີ້ເນາະ. ເປັນສະພານ. ວ້າວ ທາງລົດແບບລື່ນຕູດເລີຍເນາະ ນັ້ນເນາະ ຫຼັບສະບາຍຂະໜາດນັ້ນ. ບໍ່ຮູ້ເລີຍນະເນາະ ຫຼັບນະເນາະ. ຕິດໄຟແດງອີກແລ້ວ. ລົດກໍຍັງຫຼາຍຢູ່ເດ້ທຸກຄົນ ແຕ່ວ່າມັນກໍບໍ່ຫຼາຍເທົ່າວານນີ້. ອຸ້ຍ ທຸກຄົນ ເຮົາອອກຈາກກຸງເທບແລ້ວ ເຮົາເຫັນພູເຂົາແລ້ວຄ່ະ. ນີ້ມີນາເຫັນພູເຂົານຳນະ ໂອ້ ເຫັນພູເຂົາພ້ອມ ເບິ່ງນະ. ຄຸ້ນກັນບໍ່? ຄົນທີ່ນີ້ຮູ້ກັນໄໝຄະ? ເບິ່ງແດ່ ມີພູເຂົາພ້ອມ. ຂຶ້ນຊື່ເລື່ອງທຸລຽນ. ນີ້ທຸກຄົນ ເຮົາຮອດແລ້ວ. ໄປ ນີ້ເຮົາຮອດແລ້ວທຸກຄົນ ບາດນີ້ເຮົາກຳລັງ ແບບອັນນີ້ເຂົາເຈົ້າ ກະລຸງກະລິງ ກະລຸງກະລິງ ອັນນີ້ແມ່ນ ແຕ່ມັນຈະມີເຂື່ອນກັ້ນ ກັນຄລື່ນ ຍັງມີ FC ຢູ່ນີ້ຢູ່ເດ້ ລະມັກຝາກທຸລຽນໄປໃຫ້ກິນຢູ່. ເຖິງແລ້ວຄ່ະ ໄປ ໄປກິນຂ້າວກັນ. ອຸ້ຍ ຢ້ານອະ ອຸ້ຍ ທະເລ ເຫັດທະເລລະ ໃຫ້ມີນາຊິມ ຊິເຮັດຄອນເທັນນີ້ ມີນາຊິມນ້ຳທະເລ ໄປ ນີ້ທຸກຄົນ ອັນນີ້ກໍຄືກ໋ວຍຕຽວທີ່ກິດສັ່ງມາທຸກຄົນ ເປັນຈັ່ງໃດນີ້? ໄດ້ອະລ່ອຍຈິງໆ ນີ້ ຕຶງໆໆ ກ໋ວຍຕຽວທະເລນະຄະ ນີ້ ແລ້ວມີນາສັ່ງຫຍັງ? ຕรงนี้ไม่ต้องถ่ายเยอะนะ กินก่อน เดี๋ยวเราจะไปเรื่อยๆ เรายังไม่ได้หยุดกินนะ เก็บเมมไว้ถ่าย ມາແລ້ວທຸກຄົນ ຢູ່ທີ່ ຈາກຣະຍອງນະຄະ ແຕ່ວ່າມັນມີ ສັ້ນໆ ຢູ່ທີ່ຫຍັງເກາະ ຣະຍອງ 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 ອຳພະວາດ ຄ່ະ ຕາມຊື່ນີ້ເລີຍຄ່ະ ນີ້ແຫຼະ ເພາະວ່ານີ້ເປັນຄັ້ງແລກ ແລ້ວຄືທີ່ສຳຄັນນະ ຄືທຸກຄົນວ່າ ຄືອີ່ໂມນີ້ຄືມັນຕິດກັບທະເລ ແລ້ວແມ່ກໍເຫັນທະເລຄັ້ງແລກ ແລ້ວທຸກຄົນກໍເຫັນທະເລຄັ້ງແລກມື້ນີ້ ແລ້ວທີ່ສຳຄັນເນາະ ເຮົາຈະພາກັນ ມື້ນີ້ຄື ດຽວບອກເນີນໆໄວ້ວ່າ ຄື EP ຕໍ່ໄປນະ ທຸກຄົນຈະໄດ້ເຫັນເຮົາຢູ່ເກາະ ແມ່ນ ຄືເລີຍນະ ເຮົາຊິເອົາກຸກກິກໄປປ່ອຍໄວ້ເກາະ ແມ່ ຢ່າເຮັດຈັ່ງຊັ້ນ ພື້ນທີ່ໂທລະສັບກໍບໍ່ມີ ໃຫ້ EP ຕໍ່ໄປເຮົາຈະພາກັນໄປຢູ່ບົນເກາະ ອັນນ່າ ເກາະແມ່ກິມ ດຽວ EP ນີ້ເຮົາໄປເບິ່ງປາກ່ອນ ແມ່ນ ດຽວເຮົາພາກັນເບິ່ງປາວ່າເປັນຈັ່ງໃດ ອູ້ ເບິ່ງເຮືອແມ ເຮືອມັນຫາປາ ເຫັນບໍ່? ໃຊ່ ດຽວເຮົາຈະເຂົ້າໄປຂ້າງໃນກ່ອນ ແລ້ວເຮົາຈະມາແວະເບິ່ງເຮືອ ເຮືອນັກຮົບຕິ ເຮືອນັກຮົບມີອັນອາຫານພ້ອມບໍ່? ອັນມີຕົ້ມປານຳເນາະ ນັກຮົບນີ້ຄືແບບໄປຮົບແລ້ວຍັງມີເວລາຕົ້ມປາອີກບໍ່? ນັກຮົບຕົກປາ ແບບວ່າຊິວໆ ຖ້າ ຊິວໆ ຖ້າສັດຕູນະ ອັນນີ້ຄືເປັນປາ ປາ ຕົວນົກ ແຮງ ຄືໄດ້ເຫັນທະເລອ້ວນແຮງເນາະ ເອົາງ່າຍໆ ມີນາບໍ່ໄດ້ເຫັນທະເລຕັ້ງ 10 ກວ່າປີນະ ກີ້ຢາກໄປລອຍນ້ຳທະເລເລີຍ ທະເລຢູ່ ລົງໄປໄດ້ບໍ່ນີ້? ແມ່ປ້າ ແມ່ປ້າຢູ່ນຳພໍ່ລຸງແຕ່ດົນ ແມ່ປ້າກໍບໍ່ເຄີຍມາທະເລ ບໍ່ເຄີຍມາເທື່ອ ປ້າ ໂອ້ໂຫ ເຂົາປິດຄ່ະ ເຂົາປິດປັບປຸງ ເຮົາກັບບັດນີ້ທຸກຄົນ ບໍ່ເພິ່ນປິດປັບປຸງ ດຽວພາທຸກຄົນມາເບິ່ງບັນຍາກາດລອບໆທາງນີ້ເດີທຸກຄົນເດີ ອັນນີ້ກໍຈະເປັນທາງດ້ານທະເລລະຍອງນະຄະ ໂອ້ ມາເຖິງລະຍອງແລ້ວເດີ. ທົວທ່ຽວໄທເລີຍນີ້ ນີ້ ອຸ້ຍ ມີຄົນດ້ວຍ ມີຄົນມາແລ້ວ ມັນມີສັດນ້ຳບໍ່ວະ? ແບບມີສັດທະເລອະ ແບບມີຫອຍຟູຂຶ້ນມາຈັ່ງຊີ້ນະ ຢາກເຫັນເວີຍ ມັນມີເປືອກຫອຍບໍ່ວະ? ຢາກລົງໄປດູຈັງເລີຍ. ມັນຕ້ອງມີແຫຼະ ໂຕນົກອັນນີ້ກໍຍັງຍ່າງຈັບກິນປູກິນປາ. ເຂົາປາປະຫົວເດ້ຫັ້ນນະ ນີ້ ອູ້ ມັນມີໂຕນ້ອຍກັດຈັບນຳຕົ້ນໄມ້ພ້ອມອະ. ເຖິງທະເລແລ້ວເດ້ທຸກຄົນ ທະເລລະຍອງ ໄປ ເພິ່ນໄປປະລະ ເຂົາໄມ່ຮຽກໜູເລີຍອະ ໄປ. ຄືທຸກຄົນ ເຂົາເຈົ້າບອກວ່າເຂົາເຈົ້າປິດປັບປຸງ ແລ້ວກິດກໍຊິໄປທາງອື່ນພຸ້ນ ໄປ ເຮົາຍ່າງບົນຖະໜົນບໍ່ໄດ້ເດ້ ບໍ່ຮູ້ເລກລົດ ບໍ່ຮູ້ວ່າເພິ່ນຊິຫຼີກທາງໃດ ເພາະວ່າໜູບໍ່ຮູ້ເລກລົດນະແມ່. ດຽວຄລິບໜ້າກິກຊິພາທຸກຄົນໄປຢູ່ເກາະລ້ານບໍ ເກາະຫຍັງບຸ ທຸກຄົນ. ໄປ ກິກໄປກັນຕໍ່ນະຄະ. ໄປທຸກຄົນ ເຮົາກະຊິອອກໄປລະ. ອັນນີ້ແມ່ນອັນເຮືອຊາວປະມົງແມ່ນບໍ່? ເພິ່ນຫາປາຢູ່ນີ້ ເຂົ້າໄປດູກັນ ເພາະທີ່ນີ້ມັນເປັນທະເລໄງ ປາທະເລມັນຈະເຍອະ ເຕົ່າຕົວເທົ່ານີ້. ໂອ້ ເຕົ່າພັນ ໄປທຸກຄົນ ນີ້ກຳລັງຂີ່ລົດອອກໄປເລີຍ ເພາະວ່າຊິເຂົ້າໄປແລ້ວເພິ່ນປິດປັບປຸງ ຄືແບບມາແທ້ເດີນະ ອັນໃດກໍບໍ່ພຽບພ້ອມ ໄປຮອດຕຸກກໍໄຟດັບ ຮ້ານຄ້າກໍປິດ ອອກມາຮອດກຸງເທບຝົນກໍຕົກ ມາຮອດລະຍອງ ອັນເພິ່ນກໍປິດປັບປຸງອີກທຸກຄົນ. ໂອ້ ແຕ່ວ່າໄດ້ໄປລ່ອງເຮືອເດີ ລ່ອງເຮືອຝົນຕົກ. ນີ້ ອອກໄປແລ້ວບັດນີ້ນະ ນີ້ ມື້ນີ້ຟ້າຄຶ້ມໆແຫຼະ. ລະຍອງ ເຖິງລະຍອງແລ້ວ. ດຽວເຮົາກໍຊິພາທຸກຄົນໄປຫຼິ້ນນ້ຳທະເລເນາະທຸກຄົນເນາະ ແຕ່ວ່າໄປດູໃນຄລິບໜ້ານະຄະ. ຢາກຖ່າຍຄລິບຍາວໆອະ ຢາກໃຫ້ມັນໄດ້ມັນດີໆອະ ຖ່າຍໄມ່ໄດ້ທຸກຄົນ ຖ່າຍໄດ້ປະມານ 10 ປາຍນາທີ. ອຸ້ຍ ງາມແຮງທຸກຄົນ ແບບມີທະເລຢູ່ທາງຫຼັງຊິ ກິກຊິລອຍນ້ຳຕະຫຼອດ ໃຫ້ກິກຢູ່ບ້ານນີ້. ໂອ້ ເພິ່ນເອົາເປືອກຫອຍມາເຮັດໂຊໜ້າເຮືອນຫຼາຍຄົນແຮງ ເກືອບທຸກຫຼັງຄາ. ນີ້ ອັນນີ້ເຮັດຂາຍເລີຍ. ໂອ້ ງາມເວີຍ ສົມກັບວ່າຢູ່ໃກ້ທະເລແທ້ໆເນາະ. ເບິ່ງແມ ວ້າວ ບ້ານຄົນແຖວນີ້ເປັນຊົງ ອຸ້ຍ ບ້ານຫຼັງນີ້ສວຍ ບ້ານຕິດທະເລເລີຍ. ຢາກຢູ່ຕິດທະເລແບບນີ້ເດ້ ນີ້ທຸກຄົນ ທະເລ.